ཏེ་ནེ་དེ་རིང་བོ་ང་ཏང་ཚང་མ་ལོག་སྟེ་ལེ་ཨེ་པེགས་བོ་ཌི་སྐུལ་མ་ཅོས་ཏེ་ཉེ་ཞ་ཚང་མ་ང་ཏང་ཚང་མ་ཏེ་ནེ་སོ་ནང་ཅུ་ག་ཨི་ཀ་རི་སེབ་ཤན་ལ་ང་ཏང་མཇལ་ཏེ་ནོག། ཏེ་ནེ་ཉི་མ་170ལེ་མཚན་ཉིན་170ཁོང་བཙོན་ལ་བཞུགས་ཏེ་ཏེ་བང་ར་ཇི་སྟན་ལ་ལེ་མ་ནེ་ཐག་རིང་ང་ཁྱེར་ཏེ་ཏེ་ནེ་ཉེ་དུ་ཅིག་རང་ གོ་མེན་ཁོ་རང་ངེ་ལེ་ཏེ་ནེ་ཁོང་ནེ་ཀ་ཅི་ཉེས་འགལ་ཅིག་བཏང་སྟེ་ཡོད་པིན། ཉེས་འགལ་གུན་ཨན་ཊི་ནེ་ཤ་ནལ་ལེ། ཏེ་ཉེས་འགལ་གུན་སུ་པྲིམ་ཀོརཊ་ནང་ང་ཏེ་གུན་ལུ་ཅོ་མ་ཡན་པ་སང་ན་ཏེ་ཀེས་པོ་ལོག་སྟེ་ནེནས་ལེ་གོ་མེན་ནེ། ཏེ་འོ་ཏེ་ཕི་ཡ་ནེནས། ཅི་ཞུ་ན་ཏེ་ཀེས་པོ་སུ་པྲིམ་ཀོརཊ་ནང་ཕེལ་སོང་ཚར་ཏེ་ཡོད་པིན། གོ་མེན་ལ་ཁྲེལ་བ་ཆེ་སང་ངན་ལ་སུ་པྲིམ་ཀོརཊ་ཏི་ཌི་སི་ཤན་བཏང་སང་ངན་ལ་ཏེ་ནེ་ཏེ་ཀེས་པོ་ལོག་སྟེ་ནེན་ཅེས་པེ་ཀ་ནེ་ང་ཏང་ཏེ་བོ་ཧ་གོ་རུག་གི་སོ་ནམ་དབང་ཕྱུག་ཀ་ཅི་ཉེས་འགལ་ཅིག་བཏང་སྟེ་ཡོད་པིན་ཏེ་བོ་ཚང་མ་རྫུན་པ་ཡིན། ང་ཏང་ཚང་མ་ཏང་ངན་ནེ་ཕར་ལ་རྒྱུས་ཡོད་པིན་ཏེ་བོ། སོ་ནམ་དབང་ཕྱུག་ཀ་ཉེས་འགལ་བཏང་མཁན་བོ་ཁོང་གཅིག་པེ་ཀ་ཉེས་འགལ་མན་པིན་ལེ། ཨི་བོ་ལ་དྭགས་པ་ཚང་མའི་ཀ་ཨི་ཉེས་འགལ་བོ་བཏགས་ཏེ་ཡིན་པིན། ཅི་ཞུ་ན་ང་ཏང་ངོ་རྒོལ་བོ་རྒྱ་གར་རི་རྩ་ཁྲིམས་སི་ནང་བཞིན་ལེ། རྒྱ་གར་རི་རྩ་ཁྲིམས་སི་ནང་ཡོད་མཁན་ནི་ང་ཏང་ཌི་མཱནཌ་ཡིན་ནོག། ང་ཏང་ཨན་ཊི་ནེ་ཤ་ནལ་ལི་སྤེ་ར་ཅིག་ཅིག་མ་བཏང་ང་ཡིན་ནོག། ཡང་ང་ཏང་ངི་པུ་ར་ངོ་རྒོལ་བོ་ཞི་བའི་རྒྱལ་ནང་ནེ་རྒྱལ་ཚུལ་ལ་ཞི་བ་དང་ཞི་བའི་ང་ཏང་ངོ་རྒོལ་ཡིན་ནོག། ཏེ་ངོ་རྒོལ་བོ་ཏེ་ནེ་བད་ནམ་ཅོ་ལ་ན་ནིང་སེབ་ཊེམ་བར་རི་ཚེས་24ཡ་ང་ཏང་ངི་ཞི་བའི་ངོ་རྒོལ་བོ་ཏེ་ནེ་ས་གཞི་ཅོས་ཏེ་ལེ་ཨུག་སའི་ཅོས་ཏེ་མི་མང་པོའི་ཀ་གོ་ལི་བཏངས། མང་པོ་བཙོན་ལ་བཏངས། ཏེ་ཚང་མ་ད་དེ་རིང་ང་ཏང་བདེན་པ་ང་ཏང་ཏེ་ཚང་མའི་ཀ་ངའི་བསམ་པའི་ནང་རྒྱལ་ཁ་ཐོབ་སྟེ་ནོག། དེ་རིང་བསོད་ནམས་དབང་ཕྱུག་སྐུ་མདུན་ནི་ཀ་ཅི་ཉེས་འགལ་ཅིག་ཡོད། ཏེ་བོ་ཚང་མ་མེད་མཁན་སོང་སྟེ་ནོག་ལེ། མེད་མཁན་སོང་སྟེ་གཙང་མ་སོང་སྟེ་ཁོང་བིང་སྟེ་ཡོངས་ཏེ་ནོག། ཡིན་ནའང་ང་ཏང་ཚང་མ་ཏེ་བོ་ཐུགས་ཡིད་ལ་བོར་དགོས། ད་རུང་མི་80ཟ་ཅིག་ག་ཀེས་ཡོད་དེ་ནོག་ལེ། ཏེ་གུན་མ་ཚར་ར་ཡིན་ནོག། ཨི་ཀ་ང་མ་ཐག་པོ་སོང་ང་ཏང་ངི་མ་ལ་ནང་ང་ཏང་བདེ་ལྡན་རྣམ་རྒྱལ་གཉིས་ཀའི་ཨི་ཀ་ནག་ཆ་གུན་ཕོ་ཊོ་གུན་ཁྱོང་ང་ཟ་ཏེ་འདུག། ང་ཏང་ཁོང་བཞེད་དགོས་ཤེས་མ་ནོག་ལེ། ད་རུང་ང་ཚོ་ལ་ཡོད་དེ་ནོག་ཁོང་ལེ། མི་80ཞིག་གི་ཀ་མི་སད་ཁན་ནི་ཉེས་འགལ་བཏང་སྟེ་ཏེ་མི་འདྲ་མི་འདྲ་ཀེས་ཚང་མ་ཅོས་ཏེ་དག་ས་ད་རུང་ཡོད་དེ་ནོག། ཏེ་ནང་ནེ་སོང་མ་ཐར་ར་ཡིན། ང་ཏང་ཚང་མ་ནམ་ཚུགས་པ་ཏེ་ཀེས་ཏེ་ཚང་མའི་ཀེས་པོ་མེད་ཁན་མི་ཆ་ང་ཏང་ལས་པོ་མ་ཚར་ར་ཡིན་ནོག་ལེ། དེ་རིང་སི་རིབ་བསོད་ནམས་དབང་ཕྱུག་གཅིག་པོའི་ཀ་ཉེས་འགལ་པོ་མེད་ཁན་སོང་སྟེ་ནོག། བ་ཀི་80འི་ཀ་ཅི་ཉེས་འགལ་ཅིག་ཡོད་ཏེ་བོ་མེད་ཁན་མ་ཆ་ཡིན་ནོག། ཏེ་ཕི་ཡ་ང་ཏང་ཁོང་ཚང་མ་བ་ཨི་ཛད་ཁོང་ནི་ཀ་ཉེས་འགལ་མེད་ཁན་མ་ཆ་ན་ཏེ་ཚུགས་པ་ང་ཏང་ལས་ཀུན་ལས་སི་རུ་མ་ཚར་ར་ཡིན་ནོག། ང་ཏང་འདོད་དོན་མུ་ཏ་ཡིན་ཏེ་ཡིན་ནོག། འདོད་དོན་ནང་ནེ་ཀ་ང་ཏང་སྤེ་ར་ཏུས་སི་ཀ་ཆ་དགོས་ཟེར། ཉེ་ཞ་པ་ཏ་ནོག་དེ་ཞག་ང་ཏང་སྔོན་མ་ང་ཏང་ཧོམ་མི་ནིས་ཊར་ནང་སྤེ་ར་ང་ཏང་ཕེབ་རུ་རི་ལ་ནང་སོང་སྟེ་ནོག། ཏེ་སྟིང་ནེ་ཡང་ང་ཏང་མ་བུ་ད་ནོག་སྤེ་ར་ཏང་ལེ། ང་ཞ་ནམ་སམ་ར་ཞོར་ལེ་སྤེ་ར་ཏང་ལ་ང་ཞ་ཏ་ཡ་རིན། སྤེ་ར་ཏང་སྟེ་མ་ནེ་ང་ཏང་ལ་དྭགས་སི་ང་ཏང་འདོད་དོན་འདྲ་འདྲ་ཆ་ཅེས་མ་ནོག། ཡིན་ནའང་ཉེ་ཞ་ཏེ་བོ་ཞུན་ས་མ་རག། ང་གོར་མེན་མ་ནེ་སིན་སི་ཡར་ཐོང་མི་རུག་ལེ། ཁོང་ནེ་སྤེ་ར་ཏང་ལ་བོད་ཆས་སྐུལ་ན་སྟན་ན་ཀ་ཟུག་ཞིག་སྤེ་ར་ ཏང་ངི་ཏུས་ལ་གོར་མེན་ནི་སྤེ་ར་ཏང་ང་ཁོང་ནི་ནིཡད་པོ་བདེན་པ་རྒྱལ་ལ་ཐོང་མི་རུག། ཤ་ཡད་ང་ནོར་ཏེ་ཨིན་འགྲོ། ང་ཏང་ཡོང་ཅེས་ཅན་ནི་ཏུས་སི་ནང་མགྱོགས་པ། ཏེ་ནེ་སྤེ་ར་ཏང་ལ་བོད་ན། ཏེ་ནེ་ཏེ་གུན་བདེན་པ་དོན་དག་ཅན་ནི་སྤེ་ར་རིག་ཏང་ན། ཏེ་ནེ་ང་ཏང་ལེན་ཤེས་ཤེས་ཨིན་ནོག། སེན་ཊྲལ་གོར་མེན་ཏེ་ནེ་བདེན་པ་སི་རི་ཡས་ཨིན་ནོག་ཟེར་ཏེ། ཏེ་མ་ནེ་ང་ཏང་ལོ་དྲུག་ཐལ་ཆ་ཀི་སོང་སྟེ་ལེབ་ཏེ་ནོག་པ། ང་ཏང་ངོ་རྒོལ་ཅོ་ཡོངས་ཏེ་ལེ། ད་རུང་ང་ཏང་སྤེ་ར་ཁ་ཅིག་གི་ཀ་མ་ནེ་ཅང་ཐག་མ་ཆད་ད་ཡོད། ཆེན་མོ་སྤེ་ར་ཉིས་ཀ་ཏེ་ནེ་སི་ཊེཊ་ཧུཌ་ནང་སིགས་ཤེ་ཌུལ་ད་རུང་ང་ཏང་ལུས་ཏེ་ནོག། ཏེ་སོང་པ་སང་ན་ང་ཏང་སི་ཊྲ་གལ་བོ་དེ་རིང་ང་ཏང་བསོད་ནམས་དབང་ཕྱུག་བཙོན་ཁང་ནེ་བུད་ཟེར་ཏེ་ད་ལས་པོ་ཚང་མ་གྲུབ་སྟེ་ནོག་ཟེར་ན་མ་གྲུབ་པ་ནོག། ད་ང་ཏང་ད་བཟོ་སྟེ་འགོ་འཛུགས་ཆ་ཅེས་ནོག། ང་ཞེ་ཏེ་རང་ཞུ་བ་ལེ། སྟིང་མ་ཡོང་ཅེས་ཅན་ནི་ཏེ་ནེ་གོར་མེན་ནི་སྤེ་ར་ཏང་ཟ་ནེ་ཏེ་ན་བསོད་ནམས་དབང་ཕྱུག་གང་ཐུགས་དགོས་ཏེ་ཏེ་སྤེ་ར་ཏང་ཅེས་སི། ཡང་བདེན་པ་ང་ཞེ་མ་སེམས་ལྷག་མེད་ཐོག་ནེ་གོར་མེན་ནང་པོ་ནམ་སང་ར་ཟེར་ང་ཏང་སྤེ་ར་ཏང་ཅེས་ཨིན། ཏེ་སོང་པ་སང་ན་ང་ཏང་ལྟ་ཅེས་ཨིན་ནོག། ཏེ་བདེན་པ་གོར་མེན་ཙམ་ཞིག་ང་ཏང་སེམས་པ་བཟང་པོའི་ཐོག་ནེ་ང་ཏང་སྤེ་ར་ཏང་ཆད། ཏེ་ན་ཙོགས་པོ་གོར་མེན་ཕྱོགས་ནེ་ཡོང་དགོས། འི་སྤེ་ར་བོ་སྐོར་ཨིན་བོར་མ་དགོས་ལེ། ཡང་བསོད་ནམས་དབང་ཕྱུག་བཙོན་ལ་ཡོད་དེ་ཏུས་ལ་ང་ཏང་མ་ནེ་མི་མང་པོ་ཞིག་ཕྱག་ལས་མང་པོ་མཛད་ཀྱག། མང་པོ་ཉེ་ཞ་ཟ་ད་ལ་ཐོང་སྟེ་འགྲོ་མི་མདོར་བསྡུས་ཅོ་ལ་སྤེར་ན་ང་ཉེ་ཞ་མང་པོ་མོལ་འདུག། ངས་ལས་མང་པོ་ཅོ་ཟེར་ཏེ་ང་ཤ་ཏེ་ནེ་ཅི་ཟེར་ཅེན་ན། པྲེ་སི་ན་ང་ཅི་ཏོང་རིག་ཟེར་རིན་འདུག་པ་ཉེ་ཞ་ཏེ་བོ་མ་ཞིག་གཟིགས་ས་འགྲོ། མ་གར་མང་པོ་ཡོད་ཀྱག་ལེ་མ་མང་པོ། ཀ་གུན་ནི་རྒྱབ་ནེ་ཕྱག་ལས་མཛད་ཀྱག་ཏེ་བོ་ཉེ་ཞ་རྒྱུས་མེད་ཀྱག། སྤེ་ཅོ་ན་ནང་པའི་ཚོགས་འདུ་སེ་བུ་མོའི་དབུ་སྐྱོང་ལེ་བཙོན་ལ་ཡོད་པིན། གཞོན་ནུ་ཚོགས་པའི་དབུ་སྐྱོང་བཙོན་ལ་ཡོད་པིན། ནང་པའི་ཚོགས་འདུ་སེ་ཝའིས་པྲེ་སི་ཌེནཊ་གཞོན་ནུ་གཞོན་པ་སི་ནི་ཡར་ཝའིས་པྲེ་སི་ཌེནཊ་བཙོན་ལ་ཡོད་པིན། ཡང་དྲུང་ཡིག་ཅི་ཞུ་ཅེས་ང་ཏང་ཇོའིནཊ་སེ་ཀྲེ་ཊ་རི་བཙོན་ལ་ཡོད་པིན། ཨེ་པེགས་བོ་ཌི་ཇ་ཝན་པོ་ཚང་མ་ཀ་གུན་ལས་ཅོད་པིན། ཏེ་ཚང་མ་བཙོན་ལ་ཡོད་པིན། ཏེ་ཏུས་ལ་ལེ། ནང་པའི་ཚོགས་འདུ་སེ་གཞོན་ནུ་ཚོགས་པའི་དབུ་སྐྱོང་གཞོན་པ་འཕྲིན་ལས་སེ་འགོ་ཅོས་ཏེ་ལེ། མཚན་ཉི་མ་མེད་པ་ང་ཏང་བཙོན་ལ་ཡོད་ཁན་གུན་ལ་ཁོང་ལ་བེལ་ཐོང་ཅེས་ལེ། ཨ་དཱ་ལད་ནེ། པོ་ལིས་སི་ཊེ་ཤན་ལ་ཡོད་ཁན་གུན་ལ་དོན་ཏང་ཁྱེར་ཅེས་ལེ། ཕྱག་བརྡབ་ས་ལེ། བཙོན་ཁང་ལ་ཡོད་ཁན་གུན་ལ་དོན་ཏང་ཁྱེར་ཅེས། བཙོན་ནི་ནང་ཡོད་ཁན་གུན་ལ་ཕ་མ་གུན་ལ་སེམས་གསོ་བཅུག་ཅེས། ཤ་བེ། ཀན་མི་ཞིག་ག་ཕོག་སྟེ་འགྲོ་ཏེ་ཚང་མ་ལ་རོགས་ཅོ་ཅེས། ཏེ་ན་ཙོགས་ལ་ང་ཞེ་ནང་པའི་ཚོགས་འདུ་སེ་བུ་མོ་ཁོང་ནི་དབུ་སྐྱོང་པོ་ནང་ཁུལ་ལ་བཙོན་ལ་ཡོད་ནའང་བ་ཀི་ཚང་མས་མཚན་ཉི་མ་མེད་པ་ཙམ་ཞིག་ཕྱག་ལས་ཅོས། ཏེ་བོ་ཉེ་ཞ་ཚང་མ་མང་པོ་ཞིག་ཐུགས་རྒྱུས་མེད་འགྲོ། བདེན་པ་ཁོང་ཕྱག་བརྡབ་ཁོང་ནི་ཏེ་སལ་དགོས་ཤེས་འདུག་ཚང་མ། ངས་དེ་ཞག་ཞུས་ལེ། ང་ཏང་ལ་དྭགས་སི་ཝ་ཀིལ་ཚང་མ་ཙམ་ཞིག་བརྗོད་ནའང་ང་ཏང་ཏེ་བོ་ཉུང་ཆ་ཅེས་མེད་ལེ། མཚན་ཉི་མ་མེད་པ་བཙོན་ལ་ཡོད་ཁན་གུན་ལ་རྡུང་རྒྱབ་ཕོག་མ་བཅུག་ག། མཚན་ནེ་ཕེད་པའི་ཚུགས་པ་ཐ་ནེ་ནང་འདུག་སྟེ་ལེ། དག་ས་ཉིས་མ་ནེ་ཚང་མ་ཏེ་ནེ་ བེལ་ཐོབ་སྟེ་ནོག། ཟ་མ་ནད་ལ་བུད་དེ་ནོག། ཨིན་ནའང་ཁོང་ནི་ཀ་ཉེན་ཁ་ཡོད་ཁན་བོ་ཏེ་བོ་ད་རུང་ཚར་མ་ཚར་ར་ནོག། ཀེས་ཡོད་དེ་ནོག། ཚང་མའི་ཀ་ལ་མ་སོག་པོ་ཀེས་མི་ས་དེ་ཀེས་བཏང་སྟེ་ནོག། ཏེ་ན་ཙོགས་ལ་ངས་དེ་ཞག་ཞུས་པིན་ལྡབ་སྟེ་ཞུ་འོ་ཤེས་མ་ཁག་ཅན་ང་ཏང་ཨིན་ནོག་པས། ཙམ་ཞིག་ཞུ་ན་ང་ཏང་ཉུང་ཆ་ཆ་ནོག། ང་ཏང་ཧོས་པི་ཊལ་ལི་ཌོག་ཊར་གུན་ནརས་གུན་པེ་ར་མེ་ཌིགས་ཙམ་ཞིག་ལ་ཤོད་ལེ། ཚང་མས་ཟེར་ར་ནོག། ང་ཏང་ཨི་ཌོག་ཊར་ཚང་ཀ་མེད་པིན་ན་ད་རུང་མི་བཅུའི་སྲོག་ཆ་ཆ་ཡོད་པིན་ཟེར་ཏེ། ཏེ་བོ་ཏེ་ན་ཞག་ཚང་ལ། ཏུས་སི་ཀ་དྲག་ཐོབ་ཅེས་པོ་ལེ། ཏུས་སི་ཀ་ཨོ་པ་རེ་ཤན་ཅོ་ཅེས་པོ། ཏུས་སི་ཀ་མར་ཆོད་ཅོ་ཅེས་པོ་ཏེ་ཚང་མ་བ་ཅའི་སོང་སྟེ་ཏན་ཏན་ཨིན། ཕོག་ཁན་མང་པོ་ད་རུང་ངང་མར་ཆོད་ཅོ་ཡོད་ལེ། ད་རུང་ངང་མ་ནག་ཤོ་ཁོང་ནི་ཁམས་པའི་མི་འོ་ལང་ཚར་ཀ་ཡོད། ང་ཏང་བཙོན་ལ་ད་རུང་ངི་ཡོད་ཁན་ང་ཏང་ཞེད་དགོས་ཤེས་མ་ནོག། མན་ལ་སྐུ་མདུན་ནང་བདེ་ལྡན་རྣམ་རྒྱལ་ལེ་ནམ་ཚུགས་པ་ཁོང་ཇེལ་ནེ་མི་བུད། ང་ཏང་ཚང་མ་བདེན་པ་ཁོང་ནེ་ཚར་ཀ་ཡོད་དེ་ནོག། ཏེ་ན་ཙོགས་ལ་ཉེ་ར་ཚང་མས་གཟིགས་ཏེ་ནོག། ཏེ་ནེ་གི་ཏཱ་ཨན་ཇ་ལི་ཨང་མོ་ཙམ་ཞིག་སོ་ནང་བཅུག་བཙོན་ལ་ཡོད་ཟ་ནེ་ཁོང་ཙམ་ཞིག་གི་བཙོན་འཇུག་ཅོས་ལེ། རྒྱ་གར་རི་པྲེས་ལ་ཁོང་ནེ་ཙམ་ཞིག་གི་ལན་སལ་ལ་མཛད། ཏེ་ཚང་མས་གཟིགས་ཏེ་ནོག། ཏེ་ནེ་དེ་རིང་ཁོང་ཨིན་ན་ཀ་ང་ཏང་ཚང་མའི་གཞུང་ང་བཞུགས་ཏེ་ཡོད་དེ་ནོག། ཏེ་ན་ཙོགས་ལ་མང་པོ་ཐུགས་རྒྱུས་མེད་འགྲོ་ལེ། མུས་ཏ་ཕ་ཧ་ཇི་ཨེ་པེགས་བོ་ཌི་ཝ་ཀིལ་ཨིན་ལེ། ཏེ་ནེ་ཚང་མའི་སང་སྔན་ལ་ང་ཏང་རྒྱུས་ཨིན་ནོག། མདང་ཀེས་པོ་བསོད་ནམས་དབང་ཕྱུག་གི་ཀེས་པོ་ཀ་པིལ་སི་བལ་ཟེར་ཁན་བོ་རྒྱ་གར་རི་མ་ཝ་ཀིལ་ཆེན་མོ་ནོག། རཱ་ཇྱ་ས་བྷའི་མེམ་བར་ཨིན་ནོག་ལེ། ཏེ་ཟ་ནེ་མན་མོ་ཧན་སིང་གོར་མེན་ནི་ནང་མི་ནིས་ཊར་བཞུགས་ཁན་ཨིན་ནོག། ཁོ་གུན་ནེ་པེ་ནེ་ཅིག་མེད་པ་སུ་པྲིམ་ཀོརཊ་ཏི་ནང་ཨི་ཀེས་པོ་ནོར་ཏེ་ནོག། ཁོང་ལ་ང་ཏང་ལ་དྭགས་པ་ཚང་མ་ལོག་སྟེ་བདེན་པ་ཐུགས་རྗེ་ཆེ་ཞུ་དགོས་ཤེས་ནོག། ཁོང་ནེ་པོ་ཡང་ཝ་ཀིལ་མང་པོ་ཡང་རོགས་སོ་སོང་། ཏེ་ནེ་གོ་མ་གོ་མ་ཝ་ཀིལ་ཀ་པིལ་སི་བལ་ནང་སྤེ་ར་བཏང་ཟ་ནེ། ཏེ་ནེ་མུས་ཏ་ཕ་ཧ་ཇི་བདེན་པ་མ་ཕྱག་ལས་གང་ཤན་མཛད། ངས་མུས་ཏ་ཕ་ཧ་ཇི་ཡ་ཞུས་ཏེ་ཀ་པིལ་སི་བལ་ཟེར་ར་ཅིག་ང་འདྲོགས་སོང་ལེ། ཅི་ཡ་ཟེར་ན་ཀ་པིལ་སི་བལ་སུ་པྲིམ་ཀོརཊ་ཏི་ནང་གན་ཊ་ཅིག་ཆ་ལ་ལག་ཁ་ཅིག་གི་པེ་ནེ་བཏང་དགོས་སོང་། ང་ཏང་མཐོང་སྟེ་ནོག་ལེ། གན་ཊ་གཉིས་གཉིས་གསུམ་གསུམ་ཁོང་སུ་པྲིམ་ཀོརཊ་ཏི་ནང་ང་བསོད་ནམས་དབང་ཕྱུག་གི་ཕི་ཡ་ཧ་ཛི་རི་སལ་ཏེ་པིན། ང་ཁོང་ནེ་མོལ་ལ་རག། ཏན་ཏན་ཁོང་ནེ་པེ་ནེ་ནན་ཅེ་མ་ངས་ཞུས་པིན་ཞུ་ཞུ་བ་ང་ཏང་ཞག་ཞིག་ཁ་ཏེ་འདུག་གིན། ལག་ཕ་ལན་ཅིག་གི་བིལ་ཞིག་ལེབ་ན་ཏན་ཏན་ཨིན་ན་ཟེར་པིན་པེ་ནེ་མི་ནན་ཅེས་པོ། ཁོང་ནེ་མོལ་ལ་རག་ཏན་ཏན་ཨིན་མ་ནེ་པེ་ནེ་ནན་ཅེ་མ་ཆོན་ལ་ཨི་ཀེས་པོ་ནོར་ཅེན་ནོག། ཡང་མུས་ཏ་ཕ་ཧ་ཇི་ཁོང་རང་ལེ། ལན་པོག་བཞི་བསོད་ནམས་དབང་ཕྱུག་ག་ཇེལ་ལི་ནང་ཐུག་ག་སྐྱོད་དེ། མི་མང་པོས་མོལ་ལ་རག་མ་ནེ་ཁྱོ་ཞའང་ཆ་དགོས་ཤེས་ནོག་བསོད་ནམས་དབང་ཕྱུག་ག་ཐུག་ག་ལ་ཟེར་ན། ང་ཞེ་ང་ཏང་ལ་དྭགས་སི་ཨེམ་པི་གྱུར་ཏེ་ཞུ་བ་ཕུལ་པིན་ལེ། ངའི་མིང་བཏང་སྤིན། ང་ཏང་མེམ་བར་པར་ལི་མེན་ནི་མིང་བཏང་སྤིན། ང་ཞེ་ཙམ་ཞིག་བརྩོན་འགྲུས་ཅོས་ཏེ་ཐུག་མ་བཅུག་ལེ། ང་ཞེ་རི་མའིན་ཌར་ཁོང་ལ་ཡིད་དུ་སྐུལ་པིན། ང་ཞེ་ཞུ་བ་པ་ཅི་སོང་ཟེར་ཏེ། བིལ་ཀུལ་ཏེ་གུན་ལ་མ་ནེ་ལན་མ་བཏང་ང་ཞ་ཐུག་མ་བཅུག། ཏེ་གུན་ལ་མ་ལེབ་ལེ་ང་ཞ། བསོད་ནམས་དབང་ཕྱུག་ག་ཐུག་ག་ལ་ང་ཞ་ཆ་ཅོད་པིན་ཇོད་པུར་ལ། སྐྱོད་པ་ཡི་ཚང་མ་ང་ཏང་བདེན་པ་བཞེད་དགོས་ཤེས་མ་ནོག། སུ་ཞིག་གི་ཕྱག་ལས་ཅོས། མང་པོའི་རྒྱབ་པ་ཧི་ལིང་ས་ལ་ང་ཏང་མཚན་ཉི་མ་མེད་པ་ལས་ཅོས་ཀྱག། ཏེ་ཚང་མ་ང་ཏང་བརྗོད་དགོས་ལེ། ང་ཏང་ཚང་མ་བཞེད་མ་དགོས་ལེ། ཐུགས་རྗེ་ཆེ་ལེ། དེ་རིང་ང་ཡི་ཀ་ མ་ནེ་ཏེ་མི་བོ་ཚང་མའི་མཚན་བརྗོད་ཅེས་པོ་བདེན་པ་དགའ་པོ་ཆ་ཆ་རག་ཅེས་ཞུ་ན། མ་མང་པོ་ཞིག་གི་ཏེ་ནེ་རྒྱབ་ནེ་ང་ཞ་ཙམ་ཞིག་རོགས་ཅོས་ལེ། ཏེ་ཙམ་ཞིག་རོགས་མ་ཅོས་པིན་ན། དཔེ་ཅོ་ན། ནང་པའི་ཚོགས་འདུ་སེ་དབུ་སྐྱོང་ཕྱོགས་ལ་ངས་ལས་ཅོས་ཏེ་ཡོད་ན་ངའི་རྐང་པ་ལག་པ་ཚང་མ་ཨ་མ་ཚོགས་པའི་དབུ་སྐྱོང་གཞོན་ནུ་ཚོགས་པའི་དབུ་སྐྱོང་ཝའིས་པྲེ་སི་ཌེན་ཏེ་ཚང་མ་ངའི་རྐང་པ་ལག་པ་ཡིན་ནོག་ལེ། ཁོང་གུ་ཏེ་ལས་ཏེ་ཚང་མ་ཚོང་ལ་བཏང་དུས་ལ་ཙམ་ཞིག་མི་གུན་ནེ་ཏེ་ནེ་ང་ཏེ་ཀ་ནི་ཆ་མ་བཅུག་ག་ཙམ་ཞིག་རོགས་ཅོས་བདེན་པ་བཞེད་ཉན་ཅེས་མེད་ཏེ་ཚང་མ། ཡང་སུ་མི་ཞིག་ག་ཅི་རོགས་ཤིག་གི་ཕི་ཡ་ཟེར་ནང་ལེ། མ་ནེ་ཐད་པོ་ན་ཡང་པོ། ཟ་ད་ཟ། ང་ཏང་མི་ཌི་ཡ་ལེ། ང་ཏང་མི་ཌི་ཡ་བརྒྱུད་དེ་ཉེ་ཞ་ཚང་མ་ལ་ང་ཞ་ནང་ཉེ་ཞ་བར་ལ་ཏེ་ནེ་ཟམ་པ་ཅོ་ཁན་བོ་ང་ཏང་ལ་དྭགས་སི་མི་ཌི་ཡ་ཡིན་ལེ། མི་ཌི་ཡ་ཀ་དམ་ཀི་མང་པོ་ཡོངས་ལེ། ཨེ་པེག་སི་སྤེ་ར་ཅི་ཡ་མི་མང་སུ་པ་ཁྲོད་བཅུག་ག་ཟེར་ཏེ། ཏེ་ནང་ཁོང་ཚོ་ལ་མ་འཇིགས་ས་ར། ང་ཏང་སྤེ་ར་ཚང་མ་ཉེ་ཞ་འདྲ་འདྲ་ཁྲོད་བཅུག་ག་ཟེར། ཐུགས་རྗེ་ཆེ་ལེ། ཕྱག་ཐབས་གཏོང་ཆ་ཏེ་སྐོར་པ་སང་ན། ཏེ་ནང་ང་ཏེ་ནེ་ལ་དྭགས་སི་མི་མང་སེ་ཙམ་ཞིག་གི་ང་ཞ་རོགས་ཟ་ད་ཟ། ང་ཞ་ང་ཏང་ཚང་མ་མ་ནེ་བཞེད་ཉན་ཅེས་མེད། ང་ཞ་ཉེ་ཞ་རོགས་ཉེ་ཞ་ཚང་མ་ངོམས་ཏེ་ཏེ་ནེ་ང་ཞ་ལས་ཅོས་ཏེ་ནོག། ཐུགས་རྗེ་ཆེ་ལེ། དེ་རིང་ཨི་ཀ་ང་ཏང་ཀིར་ཀེཊ་མེཆ་འདུག་པིན། ཏེ་ཕྱང་མེ་ཀིར་ཀེཊ་ཀ་ལབ་བེ་ཨི་ཀ་ཏེ་བོ་གྲ་སྒྲིག་པོ་མཛད་འདུག་པིན་མེ། ད་དེ་རིང་བོ་ཉེ་ཞ་ཇུ་ཇུ་ཨི་ཀིར་ཀེཊ་པོ་ཉེ་ཞ་དེ་རིང་བན་ཅོས་ཏེ་ང་ཞ་ཨི་ཀ་ཏེ་ནེ་ཨི་ཇལ་ས་བོ་ཅོ་ཅུག་ཟེར་པ་མ་ནེ་ཅི་མོལ་ལད་མ་ནེ། མིག་ནང་སྙིང་ང་ཀ་ཟེར་ཏེ་ཁོང་ནེ་ཨི་ཀ་དེ་རིང་ཏེ་བོ་ང་ཏང་ཨི་གོ་རང་བོ་སྟོང་པ་ཅོས་ཏེ་ཏེ་ཕི་ཡ་ཏེ་ནེ་ཨི་ཀ་ལབ་བེ་དབུ་སྐྱོང་ང་ཏང་ཅི་ཏ་ནོར་བུ་སྐུ་མདུན་ནང་ཁོང་ནེ་གྲོགས་པ་ཚང་མ་ལ་ངས་ཨི་ཀ་ནེ་ཨེ་པེགས་བོ་ཌི་ཚོགས་ནེ་ཐུགས་རྗེ་ཆེ་ཞུ། དེ་རིང་ང་ཨི་ཀ་ནེ་ཡང་མི་མང་པོས་ཡང་ཚོགས་པ་མང་པོས་མིང་གུན་བརྗོད་ད་ལ་བརྗེད་དེ་འགྲོ་དགོངས་པ་སལ་ལ་མཛད། ང་ཏང་ངི་ཅི་ཞུ་ཅེན་ན་མང་པོ་ཟག་མི་སོང་ཁན་ཡང་ཇེལ་ནང་ཡོད་ཁན་མང་པོ་ཏེ་ནང་ནེ་མ་ནེ་མང་པོ་ཉལ་བ་ཅན་འདུག་པས། ཕོག་ཁན་མང་པོའི་ནང་ནེ་མ་ཉལ་བ་ཅན་འདུག། མ་ཅོ་ཅོ་ལ་ཁ་ཆུལ་ལྡི་ལི་ཚང་མ་ཆ་གོས། ཏེ་གུན་ལ་རོགས་ཅོ་ལ་ང་ཞེ་ཀྲའུཌ་ཕན་ཌིང་ཅིག་ཅོས་པིན། ཏེ་ན་པེ་ནེ་མ་རྒྱལ་ལ་སལ་ཁན་ཡོངས་ད་རུང་ཏེ་ན་པེ་ནེ་ལེབ་འདུག། ཏེ་ནང་ནེ་ང་ཞེ་ཏེ་ནེ་ང་ཏང་ཕོག་ཁན་ཁ་ཅིག་ག་ང་ཞེ་པེ་ནེ་མ་དངུལ་ང་ཞེ་ཕུལ་ཏེ་ཡོད་ལེ། ཏེ་ནེ་ཡང་ཀུ་ལེ་ཀུ་ལེ་ཅོས་ཏེ་ཏེ་ནེ་སུ་ལ་རོགས་དགོས་ནང་ཏེ་ནང་ནེ་ང་ཞེ་པེ་ནེ་ཕུལ་ཅེས་སེ་ང་ཞེ་བརྩོན་འགྲུས་ཅོ་ཡ་ལེ། ཏེ་ང་ཞ་ཕྱོགས་ནེ་ཏེ་ནེ་ཚང་མ་ལ་ལེ་ཏེ་ནེ་ཅི་ཞུ་ཅེན་ཀ་ཟུག་ག་ཉན་ནང་རོགས་པོ་ང་ཞེ་ཚན་ཉི་མ་མེད་པ་ཅོ་ཅོ་ང་ཞ་ན་ཉན་ཁན་བོ། ཏེ་ནེ་མང་ཆེ་ང་ཏང་ཉན་འདུག། ཏེ་ནེ་དག་ས་ང་ཏང་ཨི་ཀ་ཁོང་ཚང་མ་ལ་དེ་ནེ་ཞུས་པིན། ནང་པའི་ཚོགས་འདུ་སེ་ཕྱོགས་ནེ་གྲོངས་ཁན་ཚང་ཀ་ལ་ལེ་ལྔ་ཀ་ལ་ང་ཏང་ཀ་ནལ་རེ་རེ་ཨི་ཀ་པློཊ་ཕུལ་ཏེ་ཁོང་ལ། ཏེ་ནེ་ད་རུང་ཡང་ཀ་ནལ་རེ་རེ་ལེ། ཏེ་བོ་ང་ཏང་དེ་ཞག་ཀའུན་སིལ་ལི་ཕྱོགས་ནེ་སལ་ཏེ་ཨིན་པིན། ཏེ་བོ་ད་རུང་ང་ཞའི་པྲོ་སེས་ཅོས་ཀྱི་ལོ་དག་ས་ཏེ་ཀེས་པོ་ཌི་སི་ཀ་ལེབ་ཏེ་ཡོད། ཏེ་ནེ་ཏེ་བོ་ཀུན་ནང་མགྱོགས་པ་ང་ཞ་རེ་བ་ལ་ང་ཞ་ཁོང་ལ་ཧ་ཝ་ལ་ང་ཏང་ཨེཌ་མི་ནིས་ཊྲེ་ཤན་ལ་ཟེར་ཏེ་ཅོ་ཅུག་ཅེས་ཟེར་ནེ་ལེ། ཡོད་པ་ང་ཏང་ཚང་མས་ཙམ་ཞིག་ཉན་ཁན་ང་ཏང་ཚང་མས་མི་མང་ཚང་མས་རོགས་མཛད་འདུག། ཏེ་ཚང་མ་ལ་ངའི་ཨེ་པེགས་བོ་ཌི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཡང་ངས་ཡང་སྐྱར་ཏེ་ནེ་བསོད་ནམས་དབང་ཕྱུག་སྐུ་མདུན་ཏེ་ནེ་བཙོན་ཁང་ནེ་བུད་ཅེས་པ་ཁོང་ལ་བཀྲ་ཤིས་བདེ་ལེགས་ཞུ་ཨིན། ཁོང་ནེ་མནའ་མའང་བཀྲ་ཤིས་བདེ་ལེགས་ཞུ་ཨིན། ནང་ཚང་བཀྲ་ཤིས་བདེ་ལེགས་ཞུ་ཨིན། ཉེ་ཞ་ཚང་མའང་བཀྲ་ཤིས་བདེ་ལེགས་ཞུ་ཨིན། ཡང་ང་རེ་བ་རག་དེ་ཡབ་ནེ་ང་ཡ་ཏོ་མང་པོ་ཞིག་མེད་པིན། ད་བསོད་ནམས་དབང་ཕྱུག་སོང་པ་ ཏེ་ནེ་ང་ཏང་ལས་པོ་ཟ་ཞིག་ལ་མོ་ཆེ་ན་ས་མ་རག། ཏེ་སོང་པ་སོང་ན་ཁོང་ནེ་ཏེ་ནེ་བཙོན་ནེ་བུད་ཅེས་པོ་བདེན་པ་ངེ་ཀ་ཡང་མ་ཐད་པའི་སྐོར་ར་རག། ཏེ་ཕི་ཡ་ཏེ་ནེ་དེ་རིང་ངི་ཀ་ཉེ་ཞ་ཚང་མ་ང་ཞའི་ཞུ་བ་ཕུལ་ཏེ་ཨི་ཟུག་མི་གྲངས་ཀ་མང་པོ་སྐྱོད་ཅེས་ལ་ཨེ་པེགས་བོ་ཌི་ཕྱོགས་ནེ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཞུ་ལེ།